ମାଷ୍ଟର ଆଜ୍ଞାଙ୍କର ମାଷ୍ଟର ପ୍ଲାନ୍। ମାନନୀୟ ପ୍ରଧାନ ଶିକ୍ଷକ, ଛୁଟି ଦରଖାସ୍ତ ମଞ୍ଜୁର କରୁନ୍। ମୋର୍ ଦିହି ଖରାପ, ମତେ 3 ଦିନ ଛୁଟି ଦଉନ୍। ହେଲେ ହିନ୍ଦୀ ସାର୍ ଗୁନମତ ବାଗ ଆଜ୍ଞାଙ୍କର ଦେହେ ନାଇଁ ସେ, ମନ୍ ଖରାପ। ଅସଲ କାରଣ ଅଲଗ୍ ଆଏ। ଗୁନମତ ବାଗ ଆଜ୍ଞାଙ୍କର ଗୁଲମାଲକେ ନେଇକରି କାଣା କହୁଛନ୍ କଣ୍ଟାବାଞ୍ଜି ଏସଡିପିଓ, ଶୁନୁନ୍। 10 ଜଣଙ୍କୁ ରେସ୍କ୍ୟୁ କରାହେଇଛି। ସେମାନେ ସେ ଆମର ବାରବନ୍ଦ ଗାଁର ମୁରିବାଲ ଏରିଆର ସବୁ ଲେବରମାନେ ଥିଲେ ବୋଲି ଜଣାପଡ଼ିଛି। ଯେଉଁ କୁଇଁବାହାଲ, ଯେଉଁଟା ଆମର ତୁରେକେଲା ଥାନା ଅଣ୍ଡରରେ ଆସିବ, ସେଇ ଗାଁର ଗୋଲମତ ବାଗ ବୋଲି ଜଣେ ଲୋକ, ସେ ହିସାବରେ ତାଙ୍କୁ ଚାଲାଣ କରୁଥିଲେ। ନାଇଁ, ସେଟା ତ ଆମେ ପ୍ରିଲିମିନାରୀ ତଦନ୍ତରୁ ଜଣାପଡ଼ିଛି ଯେ ସ୍କୁଲ ଟିଚର ବୋଲି, କିନ୍ତୁ ଆମେ କନଫର୍ମ ନାହିଁ ସେ ହାଇସ୍କୁଲ ଟିଚର କି କେଉଁ ଟିଚର ଅଛନ୍ତି ବା ତଦନ୍ତ ଚାଲିଛି ସେ ଅନୁସାରେ। ହଁ, ଠିକ୍ ଅଛି, ଆମେ ତଦନ୍ତ କରୁଛୁ। ଆଉ କେମିତି ସେ ସ୍କୁଲ ଟିଚର କେମିତି ଇନଭଲ୍ଭ ଅଛନ୍ତି, ସେଟା ବି ଆମେ ଭେରିଫାଇ କରିବୁ ଫର୍ଦର। ହାଦେ ଦେଖୁନ୍, ମାଷ୍ଟର ଆଜ୍ଞା ବି ଦାଦନ ସର୍ଦାର। କଣ୍ଟାବାଞ୍ଜି ରେଲ ଷ୍ଟେସନରୁ 10 ଜଣ ଦାଦନକୁ ଉଦ୍ଧାର କଲା ପୁଲିସ। ମୁରିବାହାଲ ଅଞ୍ଚଳର ଇ 10 ଜଣ ଦାଦନ ଭିତରୁ ପଚରା ଉଚରା କଲାରୁ ପ୍ରାଥମିକ ପ୍ରମାଣ ପାଏଲା ପୁଲିସ, ହିନ୍ଦୀ ଆଜ୍ଞା ପଠଉଥିଲେ ଦାଦନ। ଇହାଦେ ଖୁଜୁଛେ ପୁଲିସ ଫେରାର ଦାଦନ ସର୍ଦାର ହିନ୍ଦୀ ମାଷ୍ଟର। ଗଲା କିଛି ଦିନ ଆଗରୁ ଲାଇବ୍ରେରିଆନ ପ୍ରକାଶ ବେହେରା ଫେରାର, ଆର୍ ଇହାଦେ ହିନ୍ଦୀ ମାଷ୍ଟର ଗୁନମତ ବାଗ ବି ଦାଦନ ଚାଲାଣ ଅଭିଯୋଗରେ ଫେରାର। ବଡ଼ ବିଡ଼ମ୍ବନା ଏ। ମୁନୁସ୍ ତିଆରି କାରଖାନାରେ ଶିକ୍ଷକତା କରିକରି ବେଆଇନ ମୁନୁସ୍ ଚାଲାଣ କାରବାରରେ ଅଭିଯୁକ୍ତ ହିନ୍ଦୀ ସାର୍। ଇହାଦେ ଚର୍ଚ୍ଚା, ଦିନ ବେଲି ଶିକ୍ଷକତା ଆର୍ ରାଏତ୍ ବେଲି ସର୍ଦାର। ପଶ୍ଚିମ ଓଡ଼ିଶାର ଟିକ୍ନିକ୍ ଖବର ଜାନବାର୍ ଲାଗି ଦେଖୁନ୍ ଆମର୍ ଭାଷାରେ ଆମର୍ ଅଞ୍ଚଳର ଖବର, ଓଟିଭି ଫି ଦିନ। କଣ୍ଟାବାଞ୍ଜିରୁ ଅନ୍ତିମ ଆର୍ ବଲାଙ୍ଗୀରରୁ କ୍ୟାମେରା ପର୍ସନ ପ୍ରତାପଙ୍କର ସାଙ୍ଗେ ମନୋରଞ୍ଜନ, ଓଟିଭି ଫି ଦିନ।